ଆଉ ଅଜା, କାଣା କରୁଛୁ ବସିକରି? ହେ ରେ ନାତିନି, କହନ ରେ ତୁଇ। ସେ ମୋର୍ ମା ତନି ମତେ ଖାଇବା ପିଇବା ବି ନି ଦେବାର୍ ରେ। ଏ ବୁଆରେ, ବୁଢ଼ାକେ ମାନେ ସେଟ୍ କଲାନ, ମାନେ ସେଟିଂ ହେବାର୍ ନି ଆରୁ। ଶଳା ବୁଢ଼ା ନାଇଁ ତ। ତୁଇ କେବେ ସେଟିଂ କଲୁ ଟୁକେଲ୍? ମତେ ତ ନାଇଁ କହେଲୁ। ମୋର୍ ମା'କେ ଯେ ତୁଇ ଜାନିଛୁ କେଁ? ଦେଖ ରେ ବୁଢ଼ା ନାଁ ବି କହେଲାନ ତାର୍ ମା'ର। କହ, କହ। କିଏ ଆଏ ଯେ? ତୋର୍ ଆଈ ରେ ଶଲା। ରସିଆ ବୁଢ଼ା ବେଲେ ସତେ ଏକା ତୁଇ ରସିଆ ବୁଢ଼ା। ଶଲା ନାଇଁ ତ। ମୁଇଁ ଯେ ଆମର୍ ଗାଁର୍ କେନ୍ ଟୁକେଲ୍ ତୋର୍ ନେ ସେଟିଂ ହେଇଛେ ଭାବୁଛେଁ। ଓହୋ, ରସିଆ ବୁଢ଼ା। ହଁ ଯେ ନାତିଆ, ମୁଇଁ ଇହାଦେ ଟୁକେଲ୍ ମାନେ ପଟାମି ବୋଇଲେ ମୁଇଁ ସେଟିଂ ହେବେ କେଁ? ଆରେ ରସିଆ ବୁଢ଼ା, ତୁଇ ନାଇଁ ଜାନବାର୍ କେଁ, ତୁଇ ବୁଢ଼ା ହେଲୁନ ଆରୁ। ଯେ ନାତିଆ, ମୁଇଁ ଟିକେ ଆସୁଛେଁ, ତାପରେ ଦେଖବୁ କେନ୍ ଟୁକେଲ୍ ମୋର୍ ନେ ନାଇଁ ଫଞ୍ଚବା ବୋଇଲେ କହେବୁ। ବୁଆରେ, ରସିଆ ବୁଢ଼ା କାହିଁ ଗଲା? ଆସୁଛେଁ ବଏଲା ଆରୁ। ଆରେ ରେ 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 ରେ, ରସିଆ ବୁଢ଼ା। ଏତେ ରସିଆ ହେଲେ ବି ଭଲ୍ ନି ସେ। ଏବେକା କହ ନାତି, କେନ୍ ଟୁକେଲ୍ ନାଇଁ ପଟେ ଯେ କହ। ତୋର୍ ଆଏ ତାର୍ ନାଇଁ ନାଇଁ। ହଁ, ଏ ମୁଇଁ ହାରନି, ତୁଇ ଜିତିଲୁ। ଅନ୍ୟ ସବୁ ଟୁକେଲ୍ ଆମର୍ ଗାଁର୍ ପଟବେ। ତୁଇ ହିରୋ ଆଏ, ମୋର୍ ଅଜା ହିରୋ ଆଏ, ହିରୋ। ରସିଆ ବୁଢ଼ା ନାଇଁ।